YouTube မဟာ channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်သွယ်ရေးဥပဒေပုံမှ66ကြောင်းခန့်ငယ်အရာဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခါခွေအရာဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်သုံးနှစ်ထပ်မပေါ်သောထောင်ဒဏ်နှင့်ငွေဒဏ်သိန်း30နှစ်ရက်လုံးဖြင့်ကြာတင်နိုင်ကြောင်းအတိပေးအပ်ပါရခင်ဗျာ။အားလုံးခနာရင်နားထောင်ပေးပါ။တရားစီနီရဲ့ဆိုတဲ့ရုပ်ရှင်ကာကာရဲ့အကြောင်းခနာတို့ပြောပြချင်ပါITV ချက်ကိုဒီနေ့ကျွန်တော်ရတာဒီညကျွန်တော်ကြည့်အဲဒီရုပ်ရှင်ဇာတ်ကားကိုဇာတ်သိမ်းထိပြီးအောင်ကြည့်သွားကြတဲ့သူတွေတိုင်းတည်သွားကြဒီနေ့ကျွန်တော်လည်းဒီကတယောက်ထည့်ကြည့်ပါတယောက်ထည့်ပို့သွားခဲ့လို့ရှိရင်တယောက်ထည့်ပို့ပြီးကြည့်ရယ်ဆိုရင်ဘုပ္ပဒီစကားကိုဇက်သိန်းထိမကြည့်နဲ့လို့ပြောထားပေမဲ့ကျွန်တော်ကြည့်ဒီနေ့ညကြည့်ဇက်သိန်းတီတီအားလုံးနှုတ်ဆက်ခဲ့ကျွန်တော်ဒီကားကိုဒီနေ့ညကြည့်မယ်သူများရေလိုပဲကျွန်တော်ဒီသွားခဲ့ဆိုရင်ဂျွန်တင်ပြီးတော့နောက်ဆက်ခဲ့တယ်ခင်ဗျားတို့လည်းမာခဲ့ပြီဇတိတိမကြည့်နဲ့ကြည့်ပြီးသွားပြီလားမကြည့်ပါနဲ့ဆိုတာကြည့်ပါကြည့်ပါလို့ကြင်ကြင်ပြောနေတယ်လို့ခင်ဗျာဇက်သိမ်းမှာဘာဖြစ်မဲဆိုတာသိပြီးစွန့်လာတယ်သိပြီးစွန့်လာပုံမိုက်တာပေါ့အဲ့ဗီဒီယိုဖိုင်ရဲ့အောက်မှာရေးထားတဲ့ဟိုကွန်မန့်တွေကလည်းကြောက်စရာကြီးနော်ဟိုနေ့အဲ့ကွန်မန့်တွေရောဖတ်ကြည့်သေးလားငါအဲ့ကွန်မန့်တွေဖတ်ရုံနဲ့မကဘူးသူတို့ရဲ့ wall ထဲကိုငါဝင်ကြည့်တာငါကောင်ကဆက်စုလာပြီထင်နေတာ။ညငါထက်တောင်ပိုဆိုးနေတယ်။ Okay. တည်ကျင်စေးဆိုတာညတို့မင်းကလေးတွေအတွက်ပဲတီးတန့်ထားတဲ့ဖြစ်စီမှမဟုတ်တာ။ကလေးကလေးတစ်ချက်နှိမ့်လဲရုံနဲ့လူတစ်ယောက်ရဲ့အကြောင်းကိုသိရမယ်ဆိုရင်ညတို့မကြည့်ချင်ဘူးလား။တည်ကျင်စေးကညင်းထက်တော့မလျော့ဘူးဆိုတာငါဝန်ခံတယ်။ဒါမဲ့မတည်တဲ့နာသေးကြတယ်ဆိုရင်တော့မရှိစမတူရဲ။哦ညဘသူကရှေ့ဆက်တိုးခိုင်းနေလို့လဲဟာ။ Okay ။ညရလေ Facebook ပေါ်မှာတွေ့သမျှဗီဒီယိုဖိုင်တွေကိုမနေနိုင်မနေနိုင်ဖွင့်ကြည့်။အိပ်မပြေဖြစ်တာလေနေမယ်။ပြီးတော့နှလုံးရောပဲရတော့မလို့လို့ချက်ချင်းပဲထိုင်ကိုတော့မလို့ဖြစ်တာလေနေမယ်။ Okay ။ညကပြောနေကြစကားပဲပြန်ပြောရမှာပဲ။ညကိုထုတ်ခါကိုမရှာကျင်စမ်းပါနဲ့ဟာ။အားဆိုငါလည်းနှစ်ကိုမင်းနေကြစကားပြန်မေးမယ်ဒုက္ခကိုမရှာဘဲနဲ့ကိုစီရောက်လာရောโอเคရဲ့ဒုက္ခပဲဖြစ်ဖြစ်ပြဿနာပဲဖြစ်ဖြစ်နော်ခဏတစ်ပြုတ်လာလေတဲ့ဧည့်သည်တွေပါအိမ်ရှင်ဖြစ်တဲ့နေရာလက်မခံဘူးဆိုသူတို့ကြကြမနေနိုင်ပါဘူးဟာ
တခါတကယ်လို့အဲ့ဒီခွေကနေ့စီကိုရောက်လာရောနေ့ရောဇက်သိန်းထိကြည့်မိမှလာရဲ့Facebook က comment တွေထဲပူပြီးခိုင်လုံတဲ့အကြောင်းပြချက်ပြနိုင်တယ်ဆိုရင်တော့ငါဇက်သိန်းအထိကြည့်ရင်မှလည်းကြည့်ဖြစ်မှာပါခဏကိုင်းတော့လို့ဖုန်းလာနေတယ်ဟယ်လိုအာအေးကတိပြောဟုတ်တယ်ငါတကောင်းနဲ့ဖုန်းပြောနေလို့ဖုန်းမအားဟမ်အဆုံးမင်းတွေ့မယ်လေနေလို့ကျနေတတ်တယ်နေခုပဲရတာပဲ Facebook ပေါ်ပါဖီဂျူဖိုင်နေရတော့လုံခဲ့တဲ့နိုင်ဘကသူကတော့တတ်တည်သွားတယ်ကြောက်တယ်ဟာလို့နည်းရလေအကြောင်းရင်ဘာလို့ထွက်လာသေးလဲကိုယ့်အိမ်ကိုနေတာမဟုတ်ဘူးကြောက်တက်တဲ့သူမကြောက်တော့အောင်လုပ်မယ်နည်းဒီနည်းပဲရှိလို့ငါခေါ်လာဘာဖြစ်လဲကောင်းအဖြစ်သေးမလဲလေဘာလို့တောင်းအောင်ကလေ okay အိမ်မှာစာစုချက်မယ်ဆိုပြီးဒီညချိန်လာတာကေတီကငါ့ကိုဖုန်းဆက်တယ်ငါ okay ကိုသွားခေါ်တယ် okay နဲ့ငါနေရာမှာတဆင်ကေတီကိုသွားခေါ်တယ်နော်သူဘယ်တော့မှတောက်ထဲမလာအောင်ငါတော့တောက်ထဲလာရသေးတယ်ရွှေတဲတဲ့သူကတော့တဲမှာပဲသွားပြောမနေနဲ့ဒီတော့လည်းနော်မိန်းကလေးတွေဖြစ်ပြီးတော့ဒီလိုလူတတ်မှုဖြစ်တဲ့နေရာကိုရောက်အောင်လာရတယ်လို့ဟာဟဲ့အဲ့ဒါလူတတ်မှုမဟုတ်ဘူးကိုဘာသာကိုဇွဲချိုးစားသေးတာဟဲ့နင် Facebook ပေါ်ဟာကြည့်ရသေးလားကိုနဲ့ရှင်မကောင်းလို့မကြည့်လိုက်ရဘူးဟာ Okay ကတော့ပြောပြပါရဲငါကလေအဲ့ဒီဖြစ်ရမှန် DVD အကြောင်းကိုကြားပြီးတော့တလားလောက်ရှိပြီဟာအဲ့ဒါတကယ်ဖြစ်နေတာဟုတ်ဟာအဲ့ဒီ DVD ချက်ကိုကြည့်အောင်လဲဘာဖြစ်လို့လူတွေကသေသွားတာလဲပြောကြတာကတော့အဲ့ဒီ DVD ချက်မှာတရေစီးနေရတယ်ဟဲ့အတိုင်းဟဲ့အတိုင်းဟာမထွက်ခဲ့ရောငါဖုန်းဆက်တော့မကင်ပဲနဲ့မင်းကခုသိနေရလားတရေကြောက်လို့များတတ်သိရရလို့ကွာတတိမရှိရကွာဟာမင်းအချောက်လားမင်းစောက်ချောက်လားမင်းစောက်ယူလားဟာမင်းသောဘောလားဘာနေလဲဘာဖြစ်လဲပြောကြောက်တယ်လေထဲမှာသေးတယ်ခင်ဗျမတွေ့ဘူးလားဟာဘာလို့ဘာခုတော့လွတ်ပြောင်းမှာမဟုတ်လားဟာဖဲကြောက်တယ်ပြောကြောက်တယ်လေထဲမှာကြည့်ဟိုဘာသေးတယ်ပြီဗျာဘာလို့စွတ်စွတ်နေလဲဗျာဘာလို့အားလုံးတော့သကောင်းပြောတဲ့စကားအတိုင်းဆိုရင်ကိုဒုက္ခကိုရှာမိပြီလေတဲ့ဗျာမင်းညာလည်းပြန်လာပြန်သွားတာအဲ့လိုမပြောပါဘူးစသိမ်းမှာဘာရှိမလဲဆိုတော့အချိန်တိုင်းတွေးနေမိတာစသိမ်းထိကြည့်မိတဲ့သူတို့အသက်ပါဆုံးရှုံးရလာအောင်ဘလို့အရာတွေဘလို့မြင်ခွင့်နေတာသူတို့ကိုခြောက်လှမ်းလိုက်တာလေအဲ့ဒီမိခွန်ကနောက်ထပ်တစ်ယောက်ကိုထပ်ပြီးတည်သွားစီရပဲဘာဖြစ်လို့ရှင်းနေရပဲလေဟာဖြစ်ရမှန်ပဲဖြစ်ဖြစ်မတန်းတဲ့ရုပ်ရှင်ပဲဖြစ်ဖြစ်ရုပ်ရှင်ကတကားကိုဇက်သိန်းထိကြည့်မိုံနဲ့လူရဲ့အသက်ကိုသိစေနိုင်တယ်ဆိုတာအာဩစရာကောင်းတာထက်ကိုကြော်ပြီးတော့ကဘာအံ့ဝယ်တယ်တောင်ထက်လို့ရနေပြီလေအဲ့ဒီမှာအဆိုးဝါးဆုံးဆွဲဆောင်မှုကဇက်သိန်းအထိကြည့်မိရတဲ့သူတိုင်းကသူတို့ကိုယ်တိုင်ဘာဆိုတာကိုသိလိုက်ရပါမယ်နောက်ထပ်တစ်ယောက်ကိုလက်ဆင့်ကမ်းပြီးပြောပြခွင့်မရကြတော့တာပဲလေအဲ့တော့
สะเต็งแกมาบลูอย่าမျိုးอ่ะส่องနေเลยဆိုတာ哦ဘယ်သူမှမသိကြတော့เฮ้ဒါကဟမ်နောက်ကြရနော်အားလို့ယောက်ျားလေးတွေဆိုတာနင်တို့မိန်းကလေးတွေလို့အပြင်သွားခါလေးကြရင်လေဘိုးနေတဲ့နဲ့ထသွားခြင်းနဲ့သွားလို့ရတာမဟုတ်ဘူးလွဲသွားနောက်ကြရနေကြောင်းဟမ်ဖြစ်မှဖြစ်ရတာညပြောင်းမြန်နင်တို့ယောက်ျားလေးကပို့လွဲတာမဟုတ်ဘူးလား เนี่ยอะเปลี่ยนตัวละเว้ยเลยเอาไม่ได้ล่ะโอ้ไอ้อะเปลี่ยนโหยောက်ตัวไปได้ตางหูอยู่หมู่ดิอารมณ์อ่ะไอ้ယောက်จ้าเล็กสีมาเว้ยชื่อตัวละหมอล่ะเฮ้ซ้าอ่ะตอกตาเอาซะโลละส่วนเนาะออกกึกก็ไปตางหูอยู่ไล่เนาะวะลงชินเนี่ยတော့ปั่นมะยั้นมาเลยกูซ้าอ่ะกูตางหูอยู่ไล่มั้ยเนาะโอเคนี่ก็ซ้อไล่เอาใจเงินเข้าไปเว้ยเนี่ยไอ้ไม่เปียวเลยซ้อๆถ่าอารอเนี่ยฟงเสร็จไปขอเองเลยอารอเนี่ยอะเปล
มันนี่อ่ะกิจสารสูรุราส่วนเนาะถ้าเล่นไม่รู้เนี่ยดูเฉยๆนี่ตะเกียบเหรออ๋อคือที่แต่กิจสารเนี่ยปฏิบัติไปแล้วถ้ายุติชื่อเนี่ยไม่ชื่อตะเกียบขึ้นไหนเนี่ยไม่ขึ้นไหนหรอกสุราโอ้ไอ้ DVD เจ้าจี้บ่รู้อะไรเลยฮะไอ้ DVD เจ้าดูจริงเนี่ยเนี่ยจริงเหรอ นี่อะไรฮะจะเต้นที่เราไม่จีบอ่ะอู้บาเล่สัวตีอยู่เลยไปจีเลยสุดเนาะผมไม่ตีบ่าวฮะผมเนี่ยเฟซบุ๊กก็คอมเมนต์ในนี้แพร่เลยฮะไอ้ DVD จักรยังสักหาเต้นท่ามาบ่ฮะเนี่ยเฟซบุ๊กก็ตัดลายวิดีโอไฟล์เนี่ยสักสักจีเลยสุดเลยไอ้ DVD จักรตัดติดกันจะสิเพี้ยนดีไปเลยตัดต้องจีรุ่นเราอย่างนั้นไม่ถึงเอ๊ นี่จะเกลือป้าป้านั่นนั่นเนี่ยเมตต์เมสส่วนเนาะอันนี้มาแต่งยาวเชียงบารีมาแต่งที่ไหนเนี่ยป้าป้านั่นนั่นเนี่ยเมตต์ฮัลโหลป้าพี่รู้เลยช่วยง่ายแต่เรื่องจะแต่งงานกับยาลีอาดีใช่ไหมต้องเวลาบีลูกจะเทมิงละ จะมาเนี่ยช่วยป่ะแต่ยังต้องดูว่ายังสักครั้งจริงจะเดินอะไรหรือเปล่าที่นี่เป็นมิสเกะป่ะแล้วคุณยังจะมาเนี่ยดูอีกไหมโอ้จะมาเลยไม่รีบพี่เนี่ยเลยผมคิดพี่เดนี่อยู่กูเลยต้องเอาเวลาไปดูอาซิเมพีดีลูกอ่ะโอ้ยจะบูนาวันไหนจีเมสโลชันเลยอันนั้นจะพี่มาไม่เอาเลยอาจารย์มูกายด้วยพี่เชนี่เนี่ยอันเดียวสิมาไม่รู้เชน มันจะไหนเทโลบ้างคู่รักใช่ไหมมินุตีเจน่ามัวคู่มาส่งสัญสิทธิ์ได้สุดหรอพี่ว่าเดินหน้าแต่ไม่รู้ปุ๊บเจอหรือไม่เปล่าปาร์ตี้เจน่าโอ้แต่มีตีเจน่าเลยไอ้ตีจังเจนมัวเชียร์อะไรพี่แค่บุญลูกจ้าบุลัวโอ้เลยไอ้มาพาสุราอุปยาลงมีอะไรที่พี่เช็ดเช็ดปะปาวงสั่นหน่อยเนี่ยลูกจ้าบุบ่าย อะไรเขาไหนโบราณดูมุ่งเรียบเสกอะไรเขาเด็กกูก็ตัดดีร่าดีมาโดนสัตว์ดีจังจังมือเรียบเสกอะไรอ่ะดีดีมีดีเช็ดกูตัวมีดอกเดียกันมาหรือได้ที่ขันมีอะไรสักสามลูกเสียดูดอกเปลี่ยนอะไรอันนี้จริงไหมเขาอยากได้เลยไม่จริงเขาเห็นว่ากูก็ตัดดีร่าได้ตัวเดียวอะไรเช็ดกู จีนเนี่ยทีวีกูพ่อเนี่ยยังทำจีนเลยแต่ก็ต้องจ้องดูเดียวกูจ้องทุกการท่าเลยสู้ตัวหนึ่งในเรียบมันถึงจีนตั้งใจเราต้องเชื่อใจกันเลยดาบิเม่ทีวีกูพ่อเนี่ยยังทำอะไรสุดหรอตัวที่จะทำตัวนี้ลูกคนนี้ได้ยังไงไอ้เนี่ยช่างก็หูอังเกลือตั้งหน้ามาบ่เนาะใช่หรอ ยี่นว่าลูกแบบเจ้าบ้านเนี่ยไอ้ฉันจะมาช่วยดูเนี่ยอาเปียมาเต็งสองน้อยดูเนี่ยสักสามหมื่นยาชีวิตอะไรไม่ใช่ดาวชีดูเดียวยังไงมาเว้ยไม่รู้สักคำที่เขาเล่าเปล่าใช่แต่ยังจะเสียชีวิตสุดแล้ว
လက်မခံတင်ပေမဲ့အချို့ထူးဆန်းနေတာကိုတော့ဝန်ခံရမှာပဲ။ဘယ်ပြောချင်တာဒါလဲ။အလုပ်ကြီးချင်သေးတယ်။ဟုတ်။ကျေးဇူးတင်ပါတယ်။ငါဘွားမှာရမဆုံးချိန်ရဲစခန်းကိုရောက်ဖို့ရဆိုပေမဲ့အချို့တော့မရောက်ဘူးဟာ။အပြည့်ကြုံလိုက်ရတယ်။ပြီးတော့ဘာလို့စိတ်ဝင်စားနေတဲ့ကိစ္စကိုလည်းတည်တည်တော့တိခဲ့ရတယ်။မဖြေချင်တဲ့လူတစ်ယောက်ကိုမေးနိုင်နေတဲ့အတွက်ငါဘလို့အင်တာဗျူးရဲလာလားရှင်နိုင်ွားရေအဲ့ DVD အချက်ကိုရဲရဲတောင်ရှာမတွေ့ဘူးဆိုတဲ့ကိစ္စတော်တော်လေးတော့ထူးဆန်းနေတာ Facebook ပေါ်ကဗီဒီယိုဖိုင်ကိုငါတို့ကြည့်ပြီးသွားတဲ့အချိန် OK ကငါ့စီကိုဖုံးဆက်တဲ့အချိန်ပြီးတော့အဲ့ဒီဗီဒီယိုဖိုင်ကိုတင်ထားတဲ့လူကိုကိုကိုဇွဲကြိုးချပြီးတည်သွားပြီးတော့ကိတိစီကဖုံးဝင်လာတဲ့အချိန်အဲ့ဒီအချိန်တော်တွင်းမှာအဲ့ဒီ DVD ချက်ပဲပြတ်သွားတာ။သူ့ကိုယ်သူတတ်မသိခင်မှာတနည်းနည်းနဲ့သူ့ကိုယ်တိုင်ဖျက်ဆီးလိုက်တယ်ဆိုရင်တော့ဒီခွေကိုဖျက်ဆီးနိုင်လိုက်တယ်ဆိုတော့သူ့ကိုယ်သူတတ်တယ်ဆိုရင်မလိုတော့ဘူး။ဒါဆိုအဲ့ဒီ DVD ချက်ကိုဖျက်ဆီးနိုင်တဲ့သူဘယ်သူမှမရှိဘူးပေါ့ဟုတ်လား။အခုနောက်ဆုံးတည်သွားတဲ့လူတိုင်းကဒီ DVD ကိုတခြားလူတွေလည်းအများကြီးကြည့်ပူခဲ့ကြပါမယ်။အဲ့ချိန်မှာနောက်တစ်ယောက်ဆက်မကြည့်သင့်ဘူးလို့ထင်တဲ့လူကသူဒီကိုယ်ကိုဖျက်ဆီးဖို့လေကြိုးစားပါ။အဲ့ဖျက်ဆီးလို့မရလို့ဒါအခုလိုနှံ့ရတဲ့တယ်။ကိုကိုကိုတတ်သိကိုစဉ်းစားတဲ့လူတစ်ယောက်ကဒီ DVD ချက်ကိုဘယ်သူမှမမြင်အောင်စဉ်းစားကြဘူး။အဲ့လိုအောင်ဆရာပဲနော်။ရုပ်တရက်ကြီးကြောက်ဆရာလန်းဆရာတို့ကိုရင်ဆိုင်လိုက်ရတဲ့လူတစ်ယောက်ကဒီဆက်ကိုစနစ်တကျဖိတ်ခွေကိုစနစ်တကျထုတ်ပြီးတော့ဘသူမှမမြင်အောင်စနစ်တကျဖတ်တယ်ဆိုတော့ဘာလို့ဖြစ်နိုင်လဲ။တော်ပြီလားတော်ပြီတော်ပြီ။အခုကိစ္စကငါနဲ့လည်းမဆိုင်ဘူး။နင်းနဲ့လည်းဘာမှမဆိုင်ဘူး။ပြီးတော့ဒီကိစ္စကစဉ်းစားလေဝေးလို့ရှာလေပြောက်လေ။အဲ့တော့ဘာမှမစဉ်းစားဘဲကိုယ့်စာကိုလုပ်တာအကောင်းဆုံးပဲ။နော်အဲ့တော့ငါလစ်ပြီ။ဒီကြောင့်ကိစ္စရှိဖုံးဆောင်မင်းလည်းဟာတူတူပြန်มาပေါ့။ညလည်းနောက်ဆုံးမှလည်းရောက်သေးတယ်။အရင်ဆုံးလည်းပြန်ချင်သေးတယ်။ငါကနေလို့လို့မဟုတ်ဘူး။တယောက်တည်းနေရတာဝဲစရာတွေပဲရှိသေးတယ်။လစ်ပြီလစ်ပြီ။ကြည့်မင်းနဲ့နေလိုက်ချင်တယ်မလား။သွားလိုက်သွား။လိုက်ပါဦးလို့ပတ်စံချင်တာဆောက်။သွားပါ။ကြည့်မင်းတော့ပြီတော့။ဟေးဟေးခဏနဲ့တကောင်းတော့ဟောစိတ်မရှိပါနဲ့ဗျာဟိုဆောနာကော်ဖီဆိုင်မှာဟိုခဏတငယ်ချင်းကောင်းပါကြီးခေါ်ချလိုက်ပြီပါဟိုကျွန်တော်နာမည်ကတီးစားဘာကိစ္စလဲဟော Facebook ပေါ်မှာဗျာတေးသွားတယ်ကောအဲ့ဒီကောင်ကိစ္စဟောအဲ့လူနဲ့ခဏနဲ့အဲ့ဒီကောင်နာမည်တတ်တာရယ်ကျွန်တော်တို့ကဒီကောင်ကိုတားယူပဲခေါ်ရဗျာဒီကောင်နဲ့ကျွန်တော်နာမည်ကတငယ်ချင်းနေအရင်တော့အစိုးပေါ်ဆိုပဲမကောင်းတာမှန်တယ်အကုန်လုပ်လေဗျာကျွန်တော်ကနှုတ်ထွက်လိုက်ပြီမဲ့ဒီကောင်ကတော့စိုးမြတ်တိုင်းစိုးနေတော့မှာဗျာဒီကောင်နဲ့ကျွန်တော်နဲ့အတူတွဲနေတော့ဟာဒီကောင်အိမ်မှာဒီကောင်ပြီးပါရင်တိရအောင်ဆိုပစ္စည်းတွေဖောက်တဲ့နေရာတစ်ခုရှိနေဗျာအဲ့ဒီနေရာမှာဗျာခင်ဗျားတို့စိတ်ဝင်စားတဲ့ DVD ချက်များရှိမလားလို့ကျွန်တော်စဉ်းစားမိလို့ဗျာအဲ့ဆိုခင်ဗျားရဲစခန်းဘာလို့တော့မပြောရလဲရဲတွေကတော့တော့လိုက်ရှာခင်ဗျားလည်းဗျာရဲစခန်းကိုတော့ပြောလို့ဘလူးဖြစ်မှာလေဟိုကျွန်တော်ဒီကောင်နဲ့တွဲခဲ့တဲ့ဟာတွေအကုန်လုံးပြောပြရမှာပေါ့ပြီးတော့ဓာရီဖွက်ထားတဲ့ဟာတွေအကုန်လုံးပြောပြရမှာဟုတ်ပြီအဲ့ဒါဆိုရင်ခင်ဗျားကိုတော့တစ်ခုပဲပြီးတော့ခင်ဗျားကိုယ်တိုင်ရောအဲ့ဒီညမှာပြီးတော့ပေါင်းရှာကျွန်တော်ကြောက်လို့ကောင်းပြီလေအဲ့ဒါဆိုရင်ခင်ဗျားနဲ့အတူအဲ့နေရာကိုကျုပ်ပါလိုက်ပြန်
จันโอเล่ดีนี่เราจีพี่ออกมาพบกูเปล่าคุณลูกคุณยี่เป็นไรกูเจสุมยังไม่ได้มาเลยเปล่าเนาะไม่รู้ว่าเปล่าจันโอเล่ขมยาเราคุณยี่เนี่ยจันโอเล่ตั้งยังไงกี่สาวผู้พิเศษของซาลาเปล่าตัวเปล่า จริงมั้ยอ่ะชัดๆเจ้าดูเนี่ยอาจารย์มีเงินปุ๊บใส่เงินเงินเนี่ยตีแค่จ่ายเนาะตะเกรอไม่ยอมจริงไหนจ้าเว้ยฮะทำไมตะเกรเล็กตะเกรเลยอีหยังอะคุณน้องสองกูกูก็ตีตัวได้ดูไปจริง ทุ่มมาติ้งยังยังยังมาพอดหาเรามากูกูก็ตัดเดียวตัดเดียวเจ้าเสียเนาะดีเจ้าก็ในโลกนี้จะตีจารุนะอาตีจารุเดียร์นี่อะไรยากเลยอะดีเจ้าพูดวิตีจารุ ดิลูเลจ้ามึงดิโอชิมจีบด้วยลูกที่ยกแจกปูนี่แกเลยสุยเบสเซ็งมามาจีลูเนี่ยลูกเลวสุดเลยดีชัดเตจ่ายเนี่ยกูจีรอมลูละ ที่เช็ดเตจ่าเลยสุลิศิงอารุอารุศิลิเรียกใช่ไหมบ้ามาพิลาเสียจะไม่ใช่เลย
ปฐมะเดชะโรเตยปฐมะเดชะโรเตยนะครับนอกถ้าเตยจาจริงเลยส่วนเนาะมารู้เลิกเสียนักคู่เลยสิปฐมะตะคู่อ่ะมารู้เนี่ยบ้ามาไม่ใส่ใส่วินตาเลยเตยจาได้ชาดิเลยตาวงสีเลยเยดิเลยเตยมาเลย ตรงไหนเหรอไม่ดีไม่ดีเจ้าคุณเล่าเรื่องอะไรไม่รู้เจ้าคุณเล่าอะไรเหรอโอ้ยสิ่งที่แม่มีเราไม่ใช่เราหรอมาเราดูเราทักทีอันนี้มันเชื่อใจจริงไอ้คุณทักทีไรเนาะอ๋อที่นั่นเหรอ เดี๋ยวเรื่องนี้พี่สิลูกยามไม่รู้หรอกมันจริงหรือเปล่าบาสุลูเรนเอาแต่ตัวนี้อะดีดีบีดีเจ้ากูอารู้อยู่ตัวเปล่าแต่ยาวชิ้นสิเอ็มมาจีบีสันต์ตัวยิ่ง เจ้ากบ้าไทยกูตายเปลี่ยวจ้าไหนเนี่ยเราตีไปทาร์เลยส่วนต่อมาไอ้เจ้ากบ้าน้าบัวตัวบีเป็นเหล่าที่มีเนี่ยลูกงงจีได้จ้าไปมั้งล่ะเฮียดีจ้ะเมียเงาเจ้าอยู่ดีเอาเนี่ยเมียเงาตั้งแต่ลงไรเสียมาเลยยุ่งเช่นจีจ้ะ ขมยาไปดูเลี้ยงดีอยู่เนี่ยพักกี่จานเลยขมยาเนี่ยตีจานเนี่ยอ่ะงานไหนมันจะเจ้าเนี่ยเช่นว่างานเองที่เขาตีจานตายเองอ่ะสบสบไม่ก็ไม่พอดีกว่าหลอนหลอนฮะดูเลยมาอีพีจ้าวอยู่ทุกงานตายเองเนี่ยเว้ย เต้นเต้นเจ๊เจ๊สุดเสียสวยนี่แกเอ้ยกูที่เขางาบัวเรียกจอดตัวละงาเอาที่เอาเทท่าแกเอ้ามิลเลทีอะคุยมิลเลทีอะทีวีดีคุยจ้าอะไรเงี้ยจีเนี่ยงาเนี่ยอะไรเงี้ยจีเอางาบัวเรียกสวดจอดตัวดีกว่ากะไอ้คุย สวัสดีจีเจนี่วะสเตย์มาดูแบบไม่เป็นตายแบบพี่วะเป็นเราพี่ไม่คิดว่าใช่ไหมไอ้คุยเต้าตั้งแต่เดียวอับบ่วะดีใจมาไอ้คุยจีเจนเราดูว่างาบ้าไหมวะเอาไอ้คุยสเตย์ดีเราเป็นจีเจนมาดูวะเป็นจีไรบ้าเด็กเอาเองตัวเดียวอับแค่ไหน哥，俺可以留陪我吗？陪我吗？
ငါကတေလူတော့သဘောထားပြီးတော့ဒီခွေကိုကြည့်ရအောင်။မရှိရတော့လည်းကြည့်ပြီးရတော့လည်းကြည့်ပြီးပြီ။တေတဲ့ကောင်လည်းတေးကုန်ပြီ။မားတဲ့ကြမှာဘာဖြစ်လို့ဇာတ်တဲ့ကိုကြည့်ကုန်မရ။ခင်ဗျာတေနေမစီသေးလို့မသိရပါဘူး။တေနေမစီရလို့မသိရပါဘူး။ခုခုကိုတေးအောင်ဆိုပြီးဓာတ်နဲ့အခြေချင်းထိုးနေစေ။တေနေမစီသေးဘူး။ ခင်ဗျားရဲ့ကံကြမ္မာခင်ဗျားကိုစက်သိန်းတစ်ကြီးပြန်ပေးရတယ်။ဒီလိုတည်း။ကံကြမ္မာတွေပါလေငါနားမလဲဘူးကွာ။ငါဒီခွေကိုစက်သိန်းတစ်ကြီးပြန်ကြည့်။တကယ်လို့လူဆိုရင်ဒီမှာရှင်တွေ့တယ်။တည့်ရဲဆိုရင်အဘယ်မှာတည့်ရဲပြန်လုပ်ဘူး။အဲ့တည့်ရဲကို တကယ်တော့ဒီကုကြည့်ခွင့်ထပ်ပေါ့။တက်တူ။ခင်ဗျားစိတ်ယူဖို့ပြီးလုပ်ချင်တယ်လုပ်တာကို။ကျုပ်ကတစ်ချိန်မှခွင့်ပြုနိုင်မှာပေါ့။အဲ့ဒီအချက်ဗမာရှိခဲ့တယ်ဆိုတာခင်ဗျားသိချင်သိ။ဒါမဲ့ဒီအချက်ကိုသွားယူခဲ့တာကြောက်တယ်။ခင်ဗျားကြည့်ဖို့ကြောက်သွားယူခဲ့တာမဟုတ်ဘူး။ကဲ။ ဒါဆိုဒီအယူကပထမမိနစ်30ကျော်ကြာလိုက်ရတယ်။ငါတို့ကဒီမြို့လေးကိုရောက်တာမကြသေးလို့ဘာမှမသိသေးပဲမဲ့ ဒီအမှုကဒီနယ်မြို့လေးမှာဆိုရင်တော်တော်နာမည်ကြီးနေရာမှာမဟုတ်ပဲ။သူတို့လေးယောက်ကဘယ်ရောက်သွားလဲ။မင်းကလေးတယောက်ကိုရရက်ဆက်ဆက်မတင်းချင်ပြီးတတ်ဖြတ်ခဲ့တယ်။တယောက်ခံလေးယောက်ကဘာတွေစက်ဖြစ်ခဲ့ကြလဲ။သူတို့လေးယောက်ကရောအခုပမာရှိနေမလဲ။အဲ့ဒီတယောက်ခံလေးယောက်ကိုတည်ချင်တယ်ဆိုရင်တော့ ช่วยนี่กับจาริโอดุริยะอาจารย์ต้องชาติ
ตีเยอะอ่ะบาเมียนตีจริงๆเนาะตะคอกเยอะอ่ะมีตีจันน่ะอารมณ์มีเนี่ยน่ะเลยสภาพบ่เปลี่ยวพี่ตะมีตีจันน่ะเลยตะคูเราชื่อจุโลมาอ่ะแกอันนี้ดีไปเนี่ยมาป่าได้อู้ผิดตรงว่ากูตะเนี่ยดีมิ้วบ่ไม่อยากเตียวเลยโหไอ้ตรงว่าไอ้ตาหน้ากะละอู้เราที่ไม่โตดัดเตียวไอ้ตรงว่าโหหูเฮยยาเลยโหลูเย็นโลบาโหไอ้ตรงว่าเตียแทนเตียก็ ทำมาหมดแล้วสิตรุเนี่ยเตียคันเบี้ยผิดเนี่ยอเปิมาลุกนี่จ้าล่ะอะไรดีจังบ่ได้ไอ้หมูผิดตรงอ่ะดีหมูมันมาตามจ้าเลยชิงงาเสียอยู่ในกันเก้ได้กิษาโหงาปิดตะหลอกเปลี่ยนไปว่ะพอมาเลยลองหมูผอกพี่แล้วเปลี่ยนตัวได้เตียคันเลียอ่ะ ก็ไอ้สิ่งนี้ผิดไปแล้วมีเหล่านี้4รอบสลงเตยว่ะเออตรุเตยว่ะพี่ตรงเนี่ยจ้ามาพอมานี่ลองแกะดูมีเหล่านี้เตยว่ะเลยสุดๆมั้ยไอ้เตยคัน4รอบเนี่ยลุกดิมันมันมีเหล่าอ๋อไม่ตีเหล่าอ๋อบ่ฮอกไอ้เตยคัน4รอบสุดาแล้วเตยจ้าไอ้เสียงอ่ะซะแล้วตักคันเนี่ยตรงมานี่แล้วตรุ4รอบแล้วสิ่งนี้เตยจ้าเลยสุดมันจุ่มันโดไปฉอกแล่นนี่จ้าเลยอะซ่าอย่างนี้ดีอยู่มาพอลาโดล่ะ ตัวเลี้ยงเราอ่ะไอ้ที่เจ้าคันเลี้ยงเราอ่ะอันนั้นเผาไปอย่างมากามีเราไม่ตีว่าเลยส่วนไอ้ที่ฮันนี่กันตัวที่บีดีเปลี่ยนไปเลยแกบ้าตัวเลี้ยงเราอ่ะใส่ยูปะไปแล้วก็เลยเป็นกูจะคุ้นสมัยลูกลูกเขยเลยท้าเลยไปแล้วไอ้ที่ฮันนี่กันตัวบาลูกบาลไม่ชัวร์ ตัวก้ามีเราอะไรเทมาไอ้ที่ฮันนี่กันคาร์เรชเนี่ยมันไม่เข้าหูแฮ่งาเบี้ยวอะไรไม่เข้าหูล่ะเนี่ยเราไม่เข้าหูหรอกเจ้าบ่าวทำไมเนี่ยไอ้มาถ่ายมีเราคู่วิทย์คู่เส้นอะไรช่วยยาเยสกันยาวตัวอะไรใจตู้ก็ไม่ยอมเด็กขาดพี่หรอกเฮ้ยยิ่งเจ้าต้องมาสวยไอ้ที่ฮันนี่ยาวพี่น้องเจ้าเลยชิ่งเลยอ๋อลูกเลยพี่มันจริงอ่ะ พี่รู้ได้สิหรอแต่มาบ้านนี่ตะขาเลยเอาไหนหมดแชร์ลงเลยได้สิเนี่ยพี่รู้ตัวรู้เลี้ยวกาตั้งแต่เจ้ามาเลยสิไอ้นี่เป็นยังไงหรอสิ่งเหล่านี้ก็งั้นกูเบี้ยวเนี่ยกิจสารงั้นเนี่ยเลี้ยงงานนี่เราไม่กิจสารหรอกความแม่ไม่ตลกกันหรอกงั้นเนี่ยนี่เรากันที่แต่มาบ้านนี่ได้แชร์ลงมีอะไรมั้งเราก็เช่นเดียวกันที่เจ้าอยากกันนี่เนี่ยเลิกแค่ไหนที่จ้าเลยฮะ ดูแลเราเยอะจังเลยลูกแค่เราเตะจ้าเลยฮะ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 ดูแลเราเยอะจังเลยลูก
ဒီဖက်ခေကြီးထဲမှာမင်းတဲ့ဘိတ်တွေမှာပြာဖြစ်သွားအောင်ဖြတ်စည်းပြလို့ရတယ်။ဒါထားပေမဲ့ကိုယ်စိတ်ထဲမှာဆွဲလန်းနေတဲ့အဆွဲလန်းတစ်ခုအဲ့လိုဖြတ်စည်းပြဖို့ဆိုထင်သလောက်မလွယ်ဘူး။ငါဒီညကြည့်ပြီးသွားတာ ਨੇ နင့်ကိုအဖြေတစ်ခုပေးနိုင်လိမ့်မယ်လို့ငါထင်တယ်တကောင်းနင်စသင်းတိမကြည့်နဲ့နော Thank you.
โอเคงาไม่จี้อ่ะดีป่ะกูว่าอืมเนี่ยงาบาเปียไม่ได้สรเอาโจติดนี่แหละติดอ่ะพออะคู่เฉยมาง้าโอ้เม้เสียเปล่าเสียสุดดีเจ้าอย่าไปชื่ออ่ะครับมานายเปล่าไอ้งาเนี่ยไม่จี้เสียจังกันก้าวมล่ะกันซูมล่ะเราไม่ติดหรอกว่ะงายังหลุดเจินในดีวีดีฉักอะกูงาละแท้โหยောက်ล่ะพี่ดิพี่รอดีวีดีဆိုတာជីဖို့ပဲမဟုတ်ဘူးล่ะเอวาเนี่ยเดี๋ยวเราที่ตึกជីเจินเลยဆိုရင်လဲงาเนี่ยไม่ต้าတော့ပါဒါแม้เนี่ยงาก็กระดิตะคู่တော့ไปပါพาเลยสะตึ้งที่ไม่ជីဖို့ล่ะဟုတ်တယ်ငါနေကိုလိုအပ်တယ်လူဆိုတာမလောက်ပါနဲ့ဆိုတဲ့အလုပ်ကိုလုပ်ချင်ကြတယ်ဆိုရင်ပဲအသက်ထိတော့မစွန့်စားတင်ဘူးလေဟာနေငါကတိပေးပါနော်နေစက်သိန်းတိမကြည့်ပါနဲ့ဟာနော်အေးကောโอเคနေမကြည့်စေချင်ဘူးဆိုရင်လည်းငါမကြည့်ပါဘူးဟာနေမိတ်သေးဘူးလားนี่กระดิ๊ดที่มาเตยใจเนาะงาไอ้เปียง조사พี่ไอ้ป่ะมั้ยแกหุบิอะล่ะสุยงงา DVD อัจฉะโกงาจี้နေတဲ့เฉยมาอตันนี่โกนี่ฟုန်းเนี่ยนี่จ่ายเอางา TV สปีกเกอร์โพ่นน่ะมั้ยเนี่ยเป้เล่ยสุดะเฉยจ่ายงาเป้เล่ยมั้ยหุบิล่ะนี่ไอ้หลุลงมาเตยใจโหลล่ะงาเป้สุนี่ตะแกเป้ไล่เนาะအလုံးမလေးနဲ့ကြာရင်ငါ့ရင်ကိုလာခဲ့ကြဒီမှာအရင်ထူးဆန်းတဲ့ကိစ္စတွေကိုဖြစ်သွားပြီဟာတော့နင်ပြောတော့ဒီအချက်ကလူတွေအများကြီးနဲ့ဆိုကြည့်လို့မရအောင်ဆိုဟုတ်တယ်အဲ့ဒါဆိုခဏနေเออหลุดผิดตาเลยสุดแล้วพี่อ่ะရှင်มาดีพี่อ่ะมันยกရှင်โง่รู้ฤาไม่จี้เสียจริงเนี่ยหลุดเดียวชื่อโหชื่อนี่เออบดุขึ้นไหนถ้ามาซินซ้อมแล้วไม่อยากรู้เนนโขขอไล่ตาบ่ยังอยู่ရှင်พี่ยังผิดไหนจริงเน้บ่าได้ငါလည်းဘလို့မစင်သာလို့တတ်တော့ဟာရရ
มิโนลิงาเสร็จเปลี่ยนไปเสร็จมาแล้วมิโนชิโอนอกตะคอกยောက်ละเดี๋ยวจอมชิโอเนาะพี่แล้วมิโนไม่ไปเสร็จเนี่ยติสิโอลิงาคักๆยะเนี่ยตองเนี่ยเอ๋งาดิยกชิโอซะตั้งที่ไม่จี้อ่ะเลยตาอีโอตัดแต่เดียวกันงานี่งาเนี่ยเปลี่ยนมาส่งซ้ําเลยงาส่งจักรล่ะเค้าเนี่ยก็จกยงจีมาเลยตะดูครับอ่ะขนาดนี้เนเน่ตุนเนี่ยจ้ามาไอ้เนี่ยจักรไปเอาถ่ายออกตัวละเลยไปมาไม่ยอมไอ้เฉกงาไอ้มาไปท่าน ဒီချက်ငါအိမ်မှာပဲထားတာဒီချက်ငါအိမ်မှာပဲရှိနေတာတတူးပြန်လာပေးတဲ့အချိန်မှာဒီချက်ကလူတွေအများကြီးရှေ့မှာကြည့်လို့မရဘူးဆိုတဲ့အတွက်ကြောင့်လို့ငါဖွင့်မကြည့်လိုက်ဘူးပြီးတော့အပေါ်ရမှာရှိနေတဲ့အစင်းတွေအဆုံးထင်းနေကြောင်းငါသတိမထားမိလိုက်ဘူးအဲ့ဒီတစ်ချက်ငါသတိလွတ်သွားတယ်တကောင်နင်တို့နှစ်ယောက်ကြာမှာရှိနေတယ်အဲ့ဒီအချက်က ဒီအိမ်မှာပဲရှိနေရဲဆိုရင်ပြီးတော့နင်တို့နှစ်ယောက်စလုံးပြောနေတာတွေအကုန်လုံးကလည်းအမှန်တွေပဲဆိုရင်အဲ့ဒီဖြစ်မှန်ရုပ်ရှင်ကနေဘာလို့ဒီကတ်တုန်းကားဖြစ်သွားတာလဲ။ဒါနဲ့အယူလူဝင်သေးလား။အဲ့ဒါဖြစ်နိုင်တယ်။ မမြင်ရတဲ့အရာတွေကိုလက်ညှိုးထိုးပြီးဆွဆွဲနေမယ်အစားမြင်ရတဲ့အရာတွေကိုယုတ်တိရှိရှိစဉ်းစားမယ်ဆိုရင်အဲ့ဒီအဖြစ်ပဲထွက်တယ်ဟာမနေ့ကရွှေရဲစခန်းကပြန်လာတဲ့အချိန်မှာငါတို့မဟုတ်ဝင်စားကြတယ်အဲ့ဒီအချိန်ဒီအချက်ကငါအိမ်မှာပဲဟုတ်တယ်ငါနေနှုတ်နဲ့ရှိနေတဲ့အချိန်မှာငါအိမ်ကိုလူဝင်တယ်ဟာ ဟုတ်ပြီနေ့တော့စဉ်းစားကြည့်ဘယ်သူဆိုဟာဒီအချက်ကိုပြန်ပေးခြင်းအောင်ဆောင်မလို့အတော့ခြင်းအောင်ဆောင်ပြီးသွားရင်သူတို့မှတောင်းမှရှိတော့လေဟုတ်လားအေးအဲ့ဒီခါကျမှနောက်တစ်ချိန်တိတ်တိတ်လေးအိမ်ကိုဝင်ပြီးယူရဲဆိုရင်အရန်အကြောင်းပြလို့ကောင်းပါပြီဟဲ့မင်းတော်တော်များနေပြီနော်မပြောနေရရင်တော်တော်များနေပြီနော်ဟဲ့အချက်ချင်းတော့မလဲဘူးပြတ်ချင်းလဲဗျာ เมนูอารมณ์ตะคาได้มาดาเมนูตะทุ้งซวยกองอ่ะนี่บรอมมาไอ้ตัวเนี้ยปิสิโกโคจองคู่กันเนี่ยมีอยู่โดจริงเนี่ยเม็ดเช็ดน่ะหลุ่ยเปล่าๆตะทุ้งเปล่าดอรอเปล่าเดี๋ยวสั่งมาบ่เมนูอ่ะยังไม่ผิดจริงไม่ได้ไล่เมนูอ่ะเนี่ยล่ะเมนูอ่ะถัดตุ้ยออกมาเลย စေးကြောင်ကြောင်နေတဲ့သူတယောက်ကပြောတဲ့စကားကိုရုံမောခတ်တယ်ဟာ။ဒါပေမဲ့သူကိုယ်တိုင်ကအဲ့ဒီရဲ့ဇာတ်သိန်းကိုသိကြည့်လို့ပထမချင်းကြည့်တာမအောင်နေဘူး။စကြည့်ချင်းကိုထပ်ပြီးတောင်းဆိုခဲ့ရတယ်။အဲ့ဒီချက်ကိုတတ်တူးကိုယ်တိုင်လေးရတာဆိုဖြစ်မှာ။ဒါဆိုသူကအဲ့ဒီရုပ်ရှင်ကဇာတ်သိန်းကြီးကြည့်ပြီးတော့ငါတို့ကမသိထားရတာလို့သူသိထားအောင်ဆုံးနေရော။ ဒါမှမဟုတ်အဲ့ဒီရုပ်ရှင်ကဇာတ်သိန်းကိုငါတို့ကမပြောပြချင်ဘူး။တခြားသူတွေသိမှာဆိုလို့အဲ့ဒီချက်ကိုလဲထားရဆိုရင်လုံးဝမဖြစ်နိုင်ဘူး။ဘာလို့လဲဆိုတော့တကယ်ကဇာတ်သိန်းကိုကြည့်ပြီးပြီဆိုရင်ငါတို့စီကိုတတ်ရှင်နဲ့ပြန်ရောက်လာစရာအကြောင်းကိုရှိဖို့လူတရားလုံးတရားလုံးမှမလွတ်ခဲ့တာ။နောက်ပြီးတော့တတူကအဲ့ဒီချက်ကိုမလဲခဲ့ဘူးဆိုတော့ น้องทักขึ้นมาน่ะบ่ตู่สิเลยนี่สรุปว่าตะกาวส่วนเนาะงาเนี่ยแหละตะกาวอ่ะงาติเลยตะกาวอ่ะไม่คิดเอาไอ้หลุดออกมาถ้าสู้ตรุเนี่ยสรุปไม่คุยเลยอีกทุเลยตะตู้อ่ะไอ้ยกชิเนี่ยปฐมมินิท 3 ตัวรถเนี่ยสลงมาดีอัจฉะกูไม่เล้แค่กูสรอกแหละอ่ําสวยตะคู่เว้ยชื่อว่าเอ๊ะอะล่ะกางารุนามมางารุไม่ติดไหนเนี่ยตะหยอกๆดามาไม่เข้างารุไม่เห็นไหนเนี่ยตะคู่กูชื่อนี่มาเลยไอ้แน่เว้ย
မဟုတ်နော်တိတိကျနိုင်ရှော့ဘယ်လိုလုပ်ရအောင်လဲဆိုငါမသိဘူးနော်ငါနင်တော့အတူတူရှိနေတာနော်ငါလုံးဝမသိဘူးနော်အေးပါငါ့ကိုလည်းသိပါရဲ့ဟာငါ့ကိုမျိုးလာခေါ်တဲ့ကမင်းအိမ်ရှိမှအဲ့ချက်ကရှိမှမရှိတာပြီးတော့ဒီနေ့တနေ့လုံးမင်းအိမ်ကလူတွေမရှိဘူးလေညဘာမှစိတ်မပူနဲ့ငါတို့ရဲ့တက်တည်ရှိတယ်နော်ဘာမှစိတ်မပူနဲ့ပြီးတော့မျိုးတလက်ဆရပြောလိုက်အောင်မယ်နော်ငါတို့မျိုးဆိုလို့ဒီနေ့တနေ့လုံးမင်းနဲ့အတူတူရှိနေရနော်အဲ့ဆိုဒီချက်ကဘာလို့လာဖို့ວ່າလဲ။ငါ့ရှင်မှာဘာဖြစ်လို့လာထားວ່າလဲ။ညီပါအောင်ညီပါအောင်စိတ်ကိုအေးထားစမ်းပါဟာ။ဒါငါတို့တည်းကတရားရုံလာထားသွားတာလေဖြစ်နိုင်တာပဲ။ဒါမှမဟုတ်ငါတို့မသိတဲ့သူတယောက်ရအောင်။ဒါဆိုငါတို့ဟိုနှစ်ယောက်ကိုမသိမဲ့တာစုံစမ်းမှဖြစ်မယ်လေတူရုံနော်။ဘာလို့လဲ။တေစာနဲ့တက်တူပေါ့။နှစ်ယောက်မဟုတ်ဘူး။သုံးယောက်ငါတို့တကောင်းမှာစောက်ကြည့်ရလိမ့်မယ်။ဘာဖြစ်လို့ဘာဖြစ်လို့ငါအင်ရှင်မှာလာထားရတာလဲ။ဘာရွေချက်နဲ့လာထားရတာလဲ။ဘသူလဲဆိုတာအရေးမကြီးဘူး။ဘာရွေချက်နဲ့လာထားလဲဆိုတာအရေးကြီးတယ်။နင့်ကိုကြည့်စေချင်လို့နင့်ကိုဇက်သိမ်းအထိကြည့်ပြီးပေးစေချင်လို့။ငါမကြည့်ဘူး။ငါမကြည့်ဘူးနော်။ဒီပါ၊ဒီပါမဆိုင်ပါလေ။ငါတို့ညနေမှာရှိနေတာပဲလေ။ဟေး။ဒီမင်းနဲ့လေ။ဒီခွေရတယောက်ထပ်ပို့ပြီးကြည့်လို့မရဘူး။တယောက်ထပ်ပို့ပြီးကြည့်ရင်လုံးလို့ကွာ။အခင်။ငါတို့တညာငါလိုက်။ဆင်းဘူးလည်းဟာ။အစတိုင်းကြည့်မကြည့်ပါဘူး။တတူးပြောခဲ့တဲ့အတိုင်းဟုတ်မဟုတ်။ငါတို့ပြောခဲ့တဲ့အတိပဲကြည့်ပါ။အရေးကြီးဆုံးကဒီအချက်နှင်းအိမ်ရှိရောက်နေရဲဆိုတာငါတို့၃ယောက်ကလွဲပြီးဘယ်သူမှမသိစင်းနဲ့ငါတို့သိသွားပြီးဆိုတာကိုထုတ်ပြလိုက်လို့ရှင်တယောက်ကခြေလမ်းမှားတာနဲ့ငါတို့စောက်ကြည့်နေတာကြည့်လို့မရပဲနေလိမ့်မယ်
ตมิงคามีอย่างตวยหลุลาจิล่ะไอ้ดอเลตมิงยะเย็นแน่ดาสูเนี่ยโหเซตมาอยู่แต่ต่อปูไปจิล่ะยาบ่เนาะหอกล่ะกิดิ ซ้อซ้อมูซอราอย่างจောက်เสียก้าวน่ะเว้ยฮะง่าไอ้ยาตางอกไอ้ผู้ลามาเปียวหูซอโลษิงงาติจินใส่ตะคุเนี่ยเป็ดผิดจินน่ะเพชรโซบิงาซอตะยิงที่สัจจิมีมาฮะอะล่ะซอนอกไปบาเรสัจเพ็ดมะเลยซอรางาเลยมาเปียวตะตอวะไต่อ่อผู้ก้าวน่ะเว้ยอย่างจောက်นี่แหละจ้าเรียะนู แต่ยอกๆกะสัจจิบ่อติไต่ตรงนี่ดุโลเว้ฮะถ้าซอนอกแท้งายอกๆเตยะกะบลูบ่เลยทั่วบลูမျိုးเลยอารมณ์งาเลยไม่ติดว่างาเจี๊ยวไปเมียไล่ตาอารมณ์ติดท่าได้ไอ้เตยะกะเลี้ยวกะชอกเสียอมูจิตะคู่ อตุตุจุ้งลงจ้าเลยไอ้เจ้าเตยกัน3รอบก็อเงยซုံးเตยกัน3รอบก็อสอบผิดตาไปถั่วตัวเลยไอ้นี่นอกมานอกแต่หลุเตียวๆลาเลยตัวรู้จริงจ้ะสกาญาณีจ้ะตะโลเว้พี่รออย่างเลยยินนี่จ้ะ งาနောက်ထပ်နည်းနည်းလေးလောက်တာစက်ပြီးကြည့်လိုက်ရမယ်ဆိုရင်အဲ့ဒါဘယ်သူလဲဆိုတော့ငါပြောချင်ပြောနိုင်ပါဟာငါဒီညအဲ့ဒီဇသိန်ကိုရအောင်ကြည့်မယ်ငါအိမ်ရလူတွေကငါပြောထားတယ်မနေ့ဖြန်စာမေးပွဲရှိတယ်ဒီညငါစာအောင်ညာလုံးပေါက်ကြက်မယ်လို့ငါပြောထားတယ်ကဲဒီနေ့အတက်မရဲနဲ့တော့ สะเต็งมาบลูอะอย่าบลูปုံสันမျိုးเนี่ยถัดด้วยมาเลยสุดาเนี่ยแล้วจุติနိုင်น่ะမဟုတ်ဘူးအတက်เนี่ยလောင်ကြီးထပ်ရမယ်တည်ခြင်းစိတ်မျိုးเนี่ยလက်လျှောက်တင်လျှောက်ရမှာပဲโอเคဘာလဲတကယ်ချက်
တကောင်းမှညီကိုတွေပါရရှိရလို့နေကြဘူးလားယတကောင်းမှမကြဘူးအရင်မပြောနဲ့ဝမ်းငွဲတာမရှိဘူးအဲ့ဒါသိကြတယ်နေ၅ရက်မြောက်တရကောင်တကောင်းကိုဆွဆွဲခြင်းနေလားတော့မဟုတ်ပါဘူးနော်ငါပြန်တော့မယ်ဟာငါညစာသိမ့်ထိကြည့်ပြန်တော့ဒီလိုဆိုတော့ငါပြန်လိုက်ပါပါရှင်ညီပြန်လိုက်ပါလိုက်တော့ပါကွာခစားလည်းမရသေးဘူးဒါမလေးဆောင်ကတော့ရမယ်ကဲတော့ပြန်နော်มีเปลี่ยนอ่ะพี่เนาะอ๋อเอ๊ะๆนี่นี่เปลี่ยนตะกั้นน่ะว่ะแหละตะมี้คอมพิวเตอร์ก็ขนาดล่ะนะชิคอมพิวเตอร์โหลดจริงรู้တော့ไม่ถูกหรอกอูแหละที่อ่ะซาวด์นี่กู้จริงรู้แหละอะเพเล่เปลี่ยนตั้วเสียชื่อดานะมาจ้องนานๆเนี่ยแม้ตะเงินจริงเปลี่ยนมาไปลาไปกว่าဆိုပြီးတော့ပြန်ပြီးตะมี้คอมพิวเตอร์ตะกั้นอยู่ตั้วแหละเอ๊ะบาผิดรู้อะซ่าอ่ะแหละดีโหลไปเดี๋ยวๆเลบี้ซ้องนี่จ้ะတို့ငါတွေ့ချင်တယ်ဟာ။ငါနေတို့တော့ရောက်လို့နေတွေ့ချင်တယ်။အေးငါဘာဖြစ်နေလဲဆိုတာ။နေတို့နဲ့တွေ့မှာငါပြောပြမယ要再洗个手。你这卡路你都没有手机，那要了他呗。你不是不要来干的？我这里你也不来，兄弟们陪着我们不要开吧。给弟弟要公寓了，我不会给钱的哟。我来一路不听的。ဒါမဲ့ကတိစီယာကွန်ပျူတာကိုဖွင့်ကြည့်လိုက်တဲ့အချိန်မှာအဲ့ယုံကြည်မှုတွေအားလုံးပျက်စီးသွားခဲ့တာ။နေတော့ငါ့ကိုယုံကြည်မှုမရှိတော့ဘူးလို့ထင်လိုက်တဲ့အချိန်မှာစိတ်မကောင်းဖြစ်တာရောဝမ်းနည်းတာရောဒေါသဖြစ်တာရောဘယ်ဟာပုံလဲဆိုတာမသိတော့ဘူး။အိုးတကောင်းငါ့ကွန်ပျူတာဘာဖြစ်လို့လဲတကောင်း။ကတိနေမသိကြအောင်ဆောင်နေနေ။က
你都得骂家嘛。把这台工具当做啊，现在也没落户了嘛，听了不？你们老弟们别别，你平时也你，你工具当嘛多有的呀。俺啥么也做，啥工资也得落户，俺有的了呢，多有的呀。哎，他们没？哎，你工具当来嘛？不落嘛，我听他的一下苦，对了呀。อะไรป่าเลยสูงมารู้สิอะไรเจ้าตัวบีโร่เขียนนี่แกเลยไอ้ที่ไหนแต่ก็ไอ้อะไรอยู่มารู้สิว่าบลูยังอยู่เลยสูงมารู้กูอะไรไม่ตีบ้าวะแต่แกไม่ตีบ้าวะแต่ท้าเลยป่ะอะไรมาเล็กกันบีโร่ยังไง ไอ้ทำไม่แม่ดีเอชักกันนี่โน้ตสิวบลูนี่เนี่ยไปยาวละยาวละนี่น้องเอาเปลี่ยวเปล่าติดนี่น้องเอาไต่เมียติดมาหกปุ่นละพาเจ้ามาเปลี่ยวแกละเนี่ยพี่อาชินนี่น้องเอาไปยาวจีรุนี่น้องเอาเตะยาแข็งจะยาวลุทีนี่ลุนี่น้องตรงมาลุงเอาจีรุนู้นไปดีกันจ้าละ สวัสดีค่ะมารู้สิวดูเช้าเย้าหลายสุดแล้ววะมารู้ตีเย้ดูเย้พี่แม่ลูกเทมิลูกอ่ะพี่เหรอมารู้ดีเช้าอยู่เลยดูมันไม่เปลี่ยวสักแค่ทารุบ้ามารู้มีเงาจีพี่แค่ทีน้อยแค่สิบเอ็ดเนี่ยมารู้ต้องตามมาใหม่มารู้ใจดูเปลี่ยวบ้างมารู้แค่มาไหมทำมาแล้วมารู้ งานรู้เนี่ยมาใส่ในกระเป๋าทุ่งเนี่ยสูบีมารู้สักสุกเกจาร์เลยตึกเชฟีเนี่ยงานรู้เนี่ยปัตตาแม่ไม่ตีปัตตาหลายเลยใช่ไหมโอ้แต่ช้าแต่ใจนี่เวลาเลยใช่ไหมงานรู้ตอนที่ทาลายอะไรวะโอเคทำไมนี่รู้อารมณ์เขาไม่ยอมจีร่าหรอไม่ยอมหน้าเป็นพวกกูล่ะ给后边，你冇给，你先要来的皮皮飞舞，你点你卡来。哎，有没得哈？没有呢，阿皮。这个，哎 ，DVD 这个。 你干嘛？别问你的哈，你有种有啥来？没有呢，阿克。我这安尼也是种多，我这你种嘛，心里也种。我想哪么想哪么哈。你这可不彪了呀？你过来，这可不彪来了呀？ 爸，我把我背奶奶的下来的呀，但我始终在烧啊。小家里的呀，哥。 每个里只要过背奶奶，但不轻松一下。哎呀。
Yo tak muka lebi, pamnya apa nak yang mana? Tegau ah, eri daya kan ni deh ma. Tapi ni tepung bawah ni betul ni deh sura. Ni untuk pelan ni tu pilih apa? Tapi orang cakap, tu mah mesti ni ni ayam. Ni dia ada siapa yang wujud ni apa? Pilih apa ni? Tegau ah, ni untuk cina ni ayam. Okay. Maru, tercium lom cawan ni ke? Nampak ngaji ya kan? Tuah surau, tu orang ni udah pelak cepat tua ke apa? Ni aku baru malay. Tanya kan lu ramah pelak mana? Tanya kan surau, tanya rau, bukan tanya rau. Kan lelu. Maru, dah kau elu memilih. Tak kau, tu korang tanya siapa ni yang lulu, ngambil ni. Tak kau, ngaruh ya tengah jam ah. Tapi, ni jadang ngaruh terpo cembole. Aida, ngaruh ni ni nak terjah macam ni cendu mama. Okay. Tadu melayu ni kuih, tadu layu ni lu tiang pio he, tegau ni. Biro ni encik mah, adi DVD la tawa le, tegau ni. Adi DVD ya zatengu cibiro ni, tayar jenah mahau pusoi. Tu ye lewa cha, tu ye mazota mule, ni encik mah mazota pia lai dawe. Tu ye lewa cha tu ni, anak lai dawe ni. Ada jauh mule tegau ah DVD lojine tu papa pio ni abo. Mata kau, aku mana leh tua rala. Aku asabi, nama leh rora lasu. Ama piora doa. Alloa matena. Tegau gulur doleh melu. Alloa matena. Sateng di cimir ture. Mata ada samu. Kau tijam jamu. Kau panik ke esok? Kalau apa macam ni? Jadi, aku mah tadi tu beli dua amek suatu tu. Hari yang saya kau, satu ini macam ni, satu ini mah tu sih ni esok. Aku mah tadi. Mereka ngah jama, bapa biasa sekarang siapa yang ngah tanya apa? Sekarang sudah dia ni dia pernah biasa sekarang. Mereka biasa, mereka biasa, mereka sepeda, ngah biasa mereka nado. Kau ni, biasa biasa. Mimpi tak hidup tadi. Mimpi ni dia DVD yang sedih, cium dia juga.
alam, mino bete ni ni minta dah. Mian lon ni dia yang kan dia yang sura, tu masuk lom, minta dah. Ayam mian apa tu biar le? Nenek ni mana ni sih? Aku tahu biar lah. Ayah. Lu tak tahu ni dia kau, biarlah si je nenek tu le. Tadu, miskin ni, ha? Memang biar dia bawa tahu tak sih lewa. Hei, tapi kan dah yuk dah ngam hubuah. Tu cimir le sate ingat tak ya? Sate ini cimir le dah itu ya lewa. Yunia ni, mana mah Yunia? Lut lut orang dah lama sih ya, biar dia. Lut ada sura pi nai, ha? Tak ada. Mim ni ada cara yang lebih cili lah. Mim tak tahu ni. Mim tiada tu nak apa nak dekat pi sih cili ni sura. Mim ni ada cara yang lebih cili lut ada. Naya, eh DVD cakap, mak aku ni cakap dia pi sih buat jual ni. Eh, masih ada cerita yang jauh lagi pula. Tapi lupa, tinggal di kampung. Eh, TV itu macam ni aje. Eh, jadi lu biar esok masih mahu tinggal lagi dua belu masuk ke pihak cinta. Biar siapa? Biar lawan ini tema sul. Biar ciri dia cinta. Biar dia bilai bahu dia bapak cakap. Ni mungkin ada cerita yang lebih lain ni. Adik cakap maju thalai dia, maku dengan caca ni dah ya. Ini masih masih ni. Maku mungkin dengan ni dah siapa masuk, maku masih ni melu cene. Okey sih maku dengan topi dia. Adik betul mah okey bapa. Tuh topi dia kesi tu mungkin ni, kesi tu topi dia kurang jadi nak cina. Yang jadi orang melayu tu kau macam ni, ada dia ni ya sebab ni, ni betul ya mai. Macam ni dia tu macam ni, lama sesat dia. Minta bi mati jinnya lo tu. Mak aku ni tengah jinnya tu cedah dia tu, tengah jinnya tu cedah dia tu tu. Mak dah bodoh ni ko. Macam ni sebab mati jinnya lo. Mee air satu itu tikun yang ada dia, binti ni si ni. Mee tini tu ke tini si ni binti. Mee tini tini tu lepas nak buat apa pun. Satu ini cimi dia tu, ngadu mau pergi. Cik ni makan ni dia tu dia si. Tiada kami boleh lupa mulai awal. Tunggu dah aku. Tukar dia. Tukar dengan sambil dia. Satu di cipri itu yang biarkan dia. Jauh siap. Help! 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 Help!
我老没有被烧了，人没死了，我对比他了。我给固定那边的就来比呀，你没烧了，还有没按我吧？你把表姐这干嘛没事呀？ 表姐是嘞，你表露妈妈家了啦？家了，说的对。你别说这些，那来骗他呗。你们这些人来骗他，找人来看嘛呗。 阿克，你也比我执着，都得要给定下了，都要结果都骗掉，迷了马走了，都，都，都都上当给你，你还得要看马路。 是水路下的，哎，有些，我看见他爬的爬多紧，爬多开了没？哎，老妈妈，都等你呀，妈妈快进，快开了没？怎么，我都没没事了，老妈变啥了没？哎，对，你还得要看马路是水路下的。 顾虑到一下，这个嘛，你我没事了。阿强，谁家的家里女多留下吧？别。阿克哥，现在不搞也都得让过，阿爸被你搞过来提起来的。哪路这个人？ 谋生不就谋，这种就叫不累不压了。啊，可惜嘛，你妈的皮实，你妈的皮实，你也不是干的，爸妈的表哥没下来。你累劲呢，累不压了。 Thank you.
Tapi biarlah. Okay. Oh, tapi ni dia okay ke mimbari lah bahaya. Ada lepe. Okay ke kamu siapa ni? Tapi marah le Saudi tu luar le. Ada labu lah. Tapi marah le Saudi. Ajarai mepiok. Mikirin mama tena. Kek, tapi naro naro. เงินดีสาวพันนี่แหละเชิงมาอาชีพเรามาไม่เอาหรอกเช็คแค่ตำแหน่งอาชีพยัดติดอาลองมาช่วยมาเช็คเลยมันเนี่ยเดียวเทียวเว้ยเว้ยแค่ไหนวะเอร่าเราดูมาจีกันไม่ยากเลยจีกันยากเราเลย แต่แค่สติสบายเลยไอ้สติสิกูน่าเลี้ยบสวยสั่นละสาวเลยตีบุลเลยไอ้อาจารย์อาลงเนี่ยสาวสาวนี่เดียวไม่ใช่น้องนี่คือจะโอเคอะไรอะไรก็เลยดีกว่า เงาส้มอะไรที่สุดแต่ในเรื่องเช่นนี้มานี่ที่เราเปล่าเลยสุดอ่ะมาติดไม่ได้ในกูเราเปล่าเลยเลยงั้นประกาศแบบเปลี่ยนเปล่าเลยสุดอ่ะงั้นเส้นสายที่ได้ในที่มีโอซายอะไรกันเลยอ่ะงั้นในยังส่งที่แกนะในไอ้คนส่งตรงไหนจะเอาเลยงั้นไปที่แกในไหนงั้นเดี๋ยวกูจะติดส่งตัวลูกจ้อย你来看不了？好的，那我给你了。那爸妈，爷爷姐姐给啥东西？爷爷姐姐给啥事啊？他爷爷姐姐有点。啊，感觉这那些人嘛，你用阿皮片别给人了，你让阿婆玩，就这样爷爷姐姐没有嘛，是吧？ 我家里头都没好，我家东边那个忙里头事，都还嫌少嘞。都收了我这边，俺们家里啊，爸去干点活，别送了他。都不都俺妹妹，俺们家里头事都没批。我嘞忙里那啥都没落开，啥都落到你阿妈身上面的。我阿妈身上嘛呀。 哎，罗，哎，我先来。俺忙里又偏没进来嘛，是不？俺老苏人忙里哦，你好，俺老找起来没啦？都收工送你啦，怎么样？这些内卷没个来照顾，都要我呀，没找没地方，真是有问题。哎，干嘛哩？是俺内卷忙里呀。 谁谁问我打那土豆来点水呀？他打两千五六呀，妈妈。爹。
သူနဲ့နေမိတ်ဆက်တယ်တကယ်ငါရဲ့တူရီတော့မှာစာအဲ့ဒီနေရာစာပေးငါတယောက်တည်းခံရမဲ့ဒုက္ခတွေတကောင်းကလည်းခံမိလေတကယ်ပဲတကောင်းကတိတိခဲ့ပါလေ။ငါနဲ့ထပ်တူငါရဲ့မောင်လေးဘလောက်ပဲဆိုဆိုဘာတွေပဲလုပ်လို့သူတီးခံပြီးချစ်ပေးခဲ့တယ်။အဲ့လိုနဲ့ဒီဖွဲ့ဒုက္ခတွေအဆုံးသတ်ပြီ။ငါတို့ဘဝကိုပြောင်းလဲစေ။ကြီးကြီးမားမားဒုက္ခစာတင်တဲ့နေ့ကိုရောက်လာခဲ့တယ你哭吧哭哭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 哭我等了封在那里，你那个老细的，对吧？哎呀，没办法细的说，那我们表情不脆，没毛了没表来。哎，没买那个表情，没脸没表来，那不是 OK 没事的对话里面。OK 没，我打比亚在吗？没，我等下今天呢比亚到你没？我打比亚的边上那个没 ？OK 没，好好。哎呀，疯！这种哎呀，疯色的疯，这种变了呀。没变就能变了呀么啦？我干嘛子理论？我讲嘞，疯和色的色么老难咯。没嘛子没来着啦，没有不走嘛可能跑步，没嘛有米得多嘞。Thank you.
Okay. Nên sao nên đuổi bị là? Xí để lấy. Là tao hả? Ủa phê mê rô mà xí đồ. Ê hù giao nè. Okay. Nên thế giá lụt là. Sao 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 nên ngả phố vô chết để nó. Tụ biết là khu khúc chết này thì lụt vậy hả? Cậu mà lấy đi học rồi lại bà nè. Thế giá bà ấy hả? Sao nên bế mà xí ấy. Nên mê rô phong vô mà. Giá nì, giá mà đặc áo này phong vô lại ổ. Nên em mà xin nì lại xóa mê rô lụt ấy. Chú khá bà về đặc áo này, nhưng mà ngá ổ tất tất dì chá nì ấy. Nóng bà về ngá phong chẳng xa lại đồng nó. Hello? Hello, Zani. Go, Bobby, you're a fool, guy, Nale. Don't know, do you know them? Here! Mr. Nale, don't know, go to you. Don't love you, Bob. Hello? ก็มาเนาะตีบาตัวอ่ะตัวไอ้เมียเนี่ยไอ้ซีไม่ตีหรอกอะลูกก็เสี่ยวพี่อะลองอ่ะผ่าออกมั้ยจนบ้านแห่งมาล่ะเอ้ยบ้ามะลูกบ้าผิดจนก้าวก้าโหบ้ามาเมียอ่ะแหละมุมูอยู่เนี่ยบ้ามาไม่มีหรอกอะเป็ดซี่มึงเลยกัวถ้าไม่เสี่ยวตัวเออเอซีนี่แหละเนาะถ้าไม่เสี่ยวเนี่ยเนาะ ยอมละเลยงาตีบ้าชื่อนี่บลูตีอ่ะดิตะคาวสิปูได้มั้ยสิไม่สิป้าตัวอะตัวไอ้เส้นนี่เนี่ยตะคาวงาเนี่ยไม่เสร็จไปเดี๋ยวอักขันเมียงาไอ้อำมาเว้ยไม่เชื่อใส่ซุเลยไล่อ่ะเชื่อเพียงเลยไล่ชิงอ่ะนี่บลาดอกแทบไม่ยกขับไปลงมาดิดิแทบปูไปแล้วตะคาวดอกขับไปลงมั้ยงากูไรไล่ล่ะกูบ่เพ็ดตาเลยเปาะ ไม่โอเคว่ะไม่โอเคว่ะซานี่เนี่ยเอามาลงไล่ด่ะฮะเนี่ยเอามาลงไล่ด่ะเลยฮะงาบ้ามาลงมางาบ้ามาลงงาตังเงินจริงๆเนี่ยเปลี่ยวไล่ด่ะงาไอ้กองมันนี่เลี้ยงเนี่ยเราไม่ดีหรอกป่ะเนี่ย
ไล่ลูกไปเยอะมาเลยฮะตรุเปลี่ยนแล้วงอไม่ติดตะสาบ่วีเยอะตอดได้เนี่ยเทนี่มาบ่อ๋อกูชอกกูเลยมันนี่ปี้รอนี่ดิวล่ะบ่ติดดิตูมันดิตะกาวน่ะไม่ติดอ่ะกาวเลยดีแม้มานี่มลาเกเนี่ยตีเลยพี่ตาตัวนี่มันไม่นะโหต้องหยอกก็เลยดีแม้มาตรุตัดได้ลูกอ่ะเทนพี่ตา ไอ้รอเนี่ยดีเนี่ยไม่ยောက်แค่รู้ไปตบท้าเลยอ่ะเนี่ยปี้รอฮะเนี่ยอ๋องาเปลี่ยนละแกว่ะเนี่ยพี่จริงๆมองพี่อย่างโจ้ตาวงาเปลี่ยนละแกว่ะปี้ว่ะรอฮะเนี่ยปี้รอ ไอ้เฉ่าจะเอาไปป่ะเฮ้ยดีไอ้เนี่ยก็บ่รู้ยောက်เนี่ยพี่แล้วดีฉันไม่แน่บ่รู้ปัดตัดเลยจบดูเลยสอขะเนี่ยตีเสียไม่รู้ไอ้ตะเกเรไอ้ฉันเนี่ยบ่มาไม่ใส่น่ะขะเนี่ยพี่ไอ้เฉ่าจะเอาไปป่ะฮะแลซัตตัดอ ออร์เกตเรกอมมาเลโอเซวินซาနေတယ်။ออร์เกตရဲ့ဘေးမှာအရေးတကြီးကြီးနဲ့ရှိနေတဲ့တဲ့။တကောင်းဆိုတာနဲ့တူတယ်။အော်။ခင်ဗျားကျွန်တော်တို့ရအောင်ကြောင်းမသိနေတာ။မသိမြင်မသိပါဘူး။တစ်တော်ထဲမှာ တက္ကသိုလ်ကျောင်းသူကောင်းမလေးတယောက်မတင်းကျင့်ပြီးအသက်ခံလိုက်ရတယ်။
တရခံလူငယ်၄ယောက်ကကားအက်ဆီဒန့်ဖြစ်ပြီးမီးလောင်ပြီးသေသွားတယ်ပြောနေကြတဲ့သတင်းတွေထိတ်လန့်စရာသတင်းတွေဟာငါတော့တိတ်နားထောင်လို့ကောင်းတယ်ပေါ့ငါတစ်တော်ရဲ့ကနေအမှတ်မထင်ကောက်ရခဲ့တဲ့ဟော်ရီဟန်နီကန်လေးနဲ့ရိုက်ထားတဲ့ဗီဒီယိုဖိုင်ဟာအဲ့ဒီဖြစ်ပျက်တွေနဲ့ပတ်သက်နေတယ်ဆိုတော့ငါအစားသတင်းထားမိတယ်နောက်တစ်ခုဟာအဲ့ဒီအဖြစ်ပျက်ကြီးတစ်ခုလုံးမှာဇက်သိန်းချမှာပေါ်လာတယ်အထီးကလူသက်တရခံမိန်ကလေးတရလွတ်နေသေးတယ်ဆိုတာအတိလေထဲထဲဝင်ဝင်စုံစမ်းကြည့်တော့အဲ့ဒီလူသက်တရခံကောင်းမလေးရအော်ကစ်ဆိုရယ်အဲ့ဒီအော်ကစ်ရဲ့ဘေးမှာတကောင်းဆိုရယ်ချက်တလေးတယောက်ရှိတယ်ဆိုရယ်ဘလောက်ပါပဲငါသိတာအော်ခင်ဗျားကကျုပ်တို့ကြောင့်ကိုတော်တော်သိထားပြီပဲအေးကျုပ်ကလည်းခင်ဗျားအကြောင်းကိုသိထားလို့ဒီနေရာထီးကိုရောက်လာခဲ့တာလေ။ငါတက်တော်ဌာနမှာလုပ်တယ်ဆိုတော့ဟုတ်လား။တက်တော်ကငါ့အတွက်ရွှေပဲကွာ။အခုဒီဗီဒီယိုကင်မရာလေးကိုကောက်ရလိုက်တာပဲကြည့်လေ။ငါအထက်အရာရှိကတက်ခိုးထုတ်တဲ့လူတွေကိုဖမ်းပေးပါဆိုလို့ဒီတခါတော့လက်မစားတော့ပါဘူးလေဆိုပြီးတော့ဒီခိုးထုတ်တဲ့လူတွေကိုလိုက်ရှာရင်လည်းဒီကင်မရာလေးကိုကောက်ရတာဒီဗီဒီယိုဖိုင်ကိုဇက်သိန်းထိမကြည့်ဘူးဆိုရင်တော့တက္ကသိုလ်ကျောင်းသူလေးကိုတတ်တဲ့တရားခံဟာကောင်းပြီးလောင်ပြီးတည်သွားတဲ့ခြေတိလေးယောက်လို့ပဲထင်ကြမှာဇက်သိန်းထိကြည့်မိရင်တော့အဓိကလူသက်တရားခံဟာအော်ကစ်ဆိုတည်သွားကြလိမ့်မယ်အဲ့လိုတည်သွားကြပြီဆိုရင်ဘာဆက်ဖြစ်မလဲဆိုတော့အမေမစဉ်းစားကြည့်ခင်ဗျာခင်ဗျာအော်ကစ်ကိုဘာလို့မလုပ်လဲဗျာဟာမလုပ်ပါဘူးဆက်ဖျားနေတော့မထီးဘူးဒီချက်ကထူးဆန်းနေပါဘူးတစ်ချက်ပဲခုတ်လို့ရတယ်အဲ့တော့ငါဒီအချက်ကိုဖွင့်မယ် TV screen ကိုဖုန်းနဲ့ရိုက်ပြီးတော့အော်ကစ်ကိုနမူနာလေးပို့လိုက်မယ်ဒီဗီဒီယိုဖိုင်လေးဘလောက်တန်နေဆိုတော့အော်ကစ်သူ့အတူဆုံးဖြတ်ပါလိမ့်မယ်တက်တော်ဌာနမှာအလုပ်လုပ်ရတာပြန်မှန်းနေပါဟိုရရှိရဟောက်လိုက်ဒီရရှိရဟောက်လိုက်မယ်အော်ကစ်ကတော့ငါဘွားကိုပြောင်းလဲတော့အောင်တခုခုလုပ်ပေးနိုင်မယ်ထင်တာပဲဒီအချက်ပေါ်မှာငါစာတစ်ချောင်းရေးထားသတ်သိမ်းတည်းမကြည့်နေလူတွေကမကြည့်နဲ့ဆိုရင်ပိုပြီးကြည့်ချင်တတ်ကြသတ်သိမ်းတည်းကြည့်ပြအောင်လို့တမင်ရေးထားတာခင်ဗျာအဲ့လိုလုပ်လို့မရအောင်အဲ့ဒီအချက်ကိုကျွန်တော်ပေးဗျာဒီအချက်မပါဘဲနဲ့ကျုပ်ဒီနေရာနဲ့ပြတ်နိုင်တယ်ဟာကောင်းလေမင်းရောက်နေတာဘယ်နေရာလဲမင်းနဲ့စကားပြောနေတာကသူလဲဆိုတော့မင်းတေချာပြန်စဉ်းစားလဲ။မင်းအစိုးရအရာရှိတယောက်ရဲ့အိမ်ကခွင့်မတောင်းမနဲ့ရောက်နေ။ဒီတခါဇက်သိမ်းမလှတဲ့မင်းချက်ပေါ်နေ
အဲ့ဒီအချိန်လောက်ကစပြီအဲ့ဒီအချက်နောက်ကိုတကောင်လိုက်ရှာနေခဲ့တယ်လူတချို့ကလည်းငါတတ်လိုက်တဲ့မိမမကျွတ်ပဲ6လက်နာကိုကြောက်ပြီဇက်သိန်းထိမကြည့်ခဲ့ကြဘူးဇက်သိန်းထိကြည့်မိတဲ့သူတွေကလည်းနောက်တစ်ယောက်ကိုပြန်ပြောခွင့်မရတော့ပဲဇက်သိန်းသွားကြတယ်တကယ်တော့တကောင်ကငါ့ကိုချစ်တဲ့စိတ်တစ်ခုနဲ့ကာဝယ်ပေးနေတယ်ဆိုတာတဖြည်းဖြည်းမှငါသဘောပေါက်ခဲ့တယ်ငါတို့တွေစုံခဲ့ကြတဲ့အချိန်တွေမှာလဲတကောင်းပြောတဲ့တချို့စကားတွေဟာငါ့ကိုတတိပေးပြီးထောက်ပြနေရဲဆိုတာငါစဉ်းစားမှပဲသိခဲ့ရတာအဲ့ဒီ DVD အချက်ကိုအစပြောက်သွားသူတခြားတစ်ခုနဲ့လဲပြီးသူကိုယ်တိုင်ပဲငါအိမ်ရှိမှာထားပေးခဲ့တယ်အဲ့ဒါဟာလဲငါဘဝမှာအသက်လောက်အရေးကြီးတဲ့အရာကိုငါစီမတဲ့ဘယ်နေရာမှာမှမလုံခြုံဘူးဆိုတဲ့စိတ်ကူးနဲ့ပေါ့သူနောက်ဆုံးထွက်သွားမယ့်နေရာပြောခဲ့တဲ့စကားကဘာပေါ်မှာငါပေးနိုင်တဲ့များအရာတွေလေတမိုးအရှိဆုံးအရာဆိုတာအားတော့တကယ်ပဲမှန်ပါတယ်ဒါပေမဲ့အရာတွေအားလုံးဟာပြီးသွားပါပြီတကယ်ချင်းတကောင်ဟာအခုချိန်ထိမအပေါ်မှာကိုကြီးတွေတူပါပဲစကားမပြောနိုင်တော့တာသူရဲ့ညာဘက်လက်ထိပ်ပြီးစာမရင်းနိုင်တော့တာတွေဟာကိုပတူကိုမအလိုနီးလန်းနေမှာငါရဲ့လျှော့ချက်တွေပြောတော့ဘူးဆိုတာကတိပေးလိုက်တာ ਨੇ အတူတူပါပဲဟာဒါမဲ့ငါ့ကိုပြန်တက်အောင်မကြည်နဲ့မယ်တစီမရှိနေတည်းရဲ့အဲ့ဒီအဖြစ်ပြက်တည်းဟာတနည်းမဟုတ်တနည်းနဲ့ရှိနေမှာပဲအဲ့ဒါကြောင့်ငါကငါပဲစသိမ့်လိုက်ပါတော့မယ်တကယ်စသိမ့်အစ်စ်ကိုနင်သိပြီးရနောက်မှာနင်ကြိုက်တယ်လို့ဆုံးဖြတ်လို့ရပါတယ်အာနေဟောလူစက်ခဲ့ပါဘယ်ရတဲ့ကြည့်